ມາພີ່ນ້ອງ ຊິພາມາກິນເຂົ້າມື້ນີ້ ໜໍ່ໄມ້ກະອຸ່ນແລ້ວພີ່ນ້ອງເອີຍ ເຮັດແຕ່ເຊົ້າພຸ້ນນະ. ບາດນີ້ເມນູຕໍ່ໄປ ນີ້ເມນູຕໍ່ໄປເຮົາ ເປີດເຕົາແກັສຊະກ່ອນ. ມຸກດາຫານຊິກິນໄຂ່ນະພີ່ນ້ອງ ນີ້ນະ ໄຂ່ມຸກດາຫານຊື້ມາໄວ້ນະພີ່ນ້ອງ ໄຂ່ສອງ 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 ມັນ ເອົາຊູລົດ ລົດດີມານຳນະ. ຫິວເຂົ້າແລ້ວພີ່ນ້ອງເອີຍ. ໂອ້ ປິດໄວ້ຊະກ່ອນ ເຕົາແກັສ ມັນ ຢ່າກິ້ງເດີ ຢ່າກິ້ງເດີ. ກິນເຂົ້ານຳກັນພີ່ນ້ອງ ປະມານນີ້ ໄວ້ຊະກ່ອນ. ນ້ຳຕານຈັກໜ້ອຍ ຂົມກັບຫວານເຂົ້າກັນບໍ່ພີ່ນ້ອງວ່າ? ແລ້ວແຕ່ຄົນມັກ. ເອົາ ເປີດເຂົ້າໄປ. ຂົມນີ້ຄືຢູ່ນີ້ເດີ ຂົມ ໝົກໜໍ່ໄມ້ຂົມພີ່ນ້ອງເອີຍ. ວາງໄວ້ເນາະ ວາງນີ້ແຫຼະ. ເຂົ້າຮ້ອນໆ ພີ່ນ້ອງເອີຍ ເຫັນໄດ໋ ໂອ້ຍ ໄອອຸ່ນນວນ ມັກແນວໃດເຮັດກິນແນວນັ້ນເນາະພີ່ນ້ອງ. ເຮັດກິນເອງ ບໍ່ຕ້ອງຍາກຜູ້ໃດ. ສອງໜ່ວຍເຂົ້າໄປ ປະມານນີ້ ໃສ່ຊູລົດລົງໄປ ລົດດີລົງໄປ ປະມານນີ້. ນ້ຳຕານລົງໄປນະ. ໂອ້ ສ່ຳນີ້ກໍສຸດຍອດພີ່ນ້ອງເອີຍ. ເຮັດຍາກ ເອົາໄວ້ຊະກ່ອນ ຕັ້ງໄວ້ ຕັ້ງໄວ້. ມຸກດາຫານກິນບໍ່ໄດ້ຍາກເດ້ພີ່ນ້ອງເອີຍ ກິນແບບງ່າຍໆ ຢາກກິນຫຍັງເຮັດກິນເອງ. ນັ້ນແຫຼະ ສ່ຳນີ້ກໍເປັນອັນກິນໄດ້ແລ້ວເດ້ພີ່ນ້ອງ. ເຮັດແກັສ ອັນແນວ ອັນແນວ ມາ ຈານເຮົາ ໃສ່ຈານໃຫຍ່ເດີພີ່ນ້ອງ. ຮ້ອນໆ ກິນອີກຢູ່ບໍ່ຍາຍ? ອີ່ມແລ້ວບໍ່? ພຸ້ນນະ ເຂົ້າ ມຸກດາຫານກິນບໍ່ຫຼາຍເທື່ອດອກ ກິນມື້ລະເທື່ອສອງເທື່ອ ກິນແຕ່ລະເທື່ອກະປະມານນີ້ພີ່ນ້ອງເອີຍ. ເອົາ ວາງໄວ້ຊະກ່ອນ. ຫຼາຍຢູ່ຫັ້ນແຫຼະ. ນ້ອງເອີຍ ລາດເຂົ້າໂລດ. ນີ້ ລົງເຕົາ ລົງຈານ. ຫາບ່ວງກ່ອນພີ່ນ້ອງ. ກິນແບບລູກທຸ່ງ ລູກທຸ່ງນີ້ແຫຼະ ອັນມຸກດາຫານນະ. ຕັກໝົກໜໍ່ໄມ້ ອັນມຸກດາຫານ ຮ້ອນຄືກັນນີ້ ອຸ່ນໄວ້ເດີ. ນີ້ ເອົາ ເທເບິດເລີຍ ເທເບິດເລີຍພີ່ນ້ອງ. ປະມານນີ້ນະພີ່ນ້ອງ. ມາ ມາເດີ ມາກິນກັນພີ່ນ້ອງ. ຈິງໆ ນີ້ຊິເຮັດເປັນໝົກ ແຕ່ວ່າເຂົ້າເບືອມັນຫຼາຍເກີນໄປ ເລີຍບໍ່ ນ້ຳບໍ່ແຫ້ງນະພີ່ນ້ອງ. ກະຊິມີ ອັນນີ້ກະເປັນກຸ້ງນັ້ນແຫຼະ ທີ່ມຸກດາຫານກິນ. ມຸກດາຫານເອົາໄວ້ໃຫ້ລູກຊາຍບໍ່ກິນດອກ. ນີ້ ແນວມຸກດາຫານຊິກິນນະພີ່ນ້ອງ. ພີ້ ພີ້ ການກິນເຂົ້າມັນບໍ່ໄດ້ຍາກ ພີ່ນ້ອງເອີຍ. ຄືເກົ່ານັ້ນແຫຼະ. ຕາມນັ້ນ. ໄຂ່ຈຽວ ໝົກຂົມໜໍ່ໄມ້ ເຂົ້າເປົ່າ ພີ່ນ້ອງເອີຍ. ກ່ອນຊິກິນກໍທຳມະດາ. ຜູ້ໃດຢາກໄດ້ແດ່ນີ້ ຂອງຫວານ ຫວານจี๊ດ ມາ. ບໍ່ໄດ້ແກ້ຄາວເດີພີ່ນ້ອງ ບໍ່ຄືຊຸມເຂົາເຈົ້າ ບໍ່ໄດ້ແກ້ຄາວ ແກ້ກະຫາຍ. ໝົກໜໍ່ໄມ້ ມີນ້ຳເອົາເຈາະ ພີ່ນ້ອງເອີຍ. ມາ ລົງກັນເລີຍ. ຈັ່ງແມ່ນມັນແຊບ. ລູກໂດດ. ໝົກໜໍ່ໄມ້ນີ້ຢ່າງຂົມນະພີ່ນ້ອງ. ຍອດຜັກກະເດົາ ເປັນງາໆ ເປັນຍອດໆ. ແຊບ. ເບິ່ງໄຂ່ຈຽວແບບສູດໜຸ່ມມຸກດາຫານ ໜຸ່ມມຸກດາຫານວ່າຄັກຄືກັນເດ້. ອອກຫວານ. ເຮັດເອງກິນເອງພີ່ນ້ອງເອີຍ. ການເຮັດກິນຢູ່ກິນ ບາງເທື່ອແມ່ບ້ານກໍຊິເຮັດໃຫ້ ແຕ່ສຳລັບມຸກດາຫານ ຢາກກິນຫຍັງເຮັດກິນເອງ. ເອົາເດີ ກິນນຳກັນ. ຮ້ອນເດີພີ່ນ້ອງເອີຍ. ແຊບ. ໂອ້ ແມງວັນນີ້ກໍໄດ້ເນາະ. ເບິ່ງ ຊິເອົາກັນຕາຍຢູ່. ເຂົ້າທອດພີ່ນ້ອງເອີຍ ໄຂ່ຈຽວ. ຄັກ. ອັນນີ້ຕັດອອກນະພີ່ນ້ອງ ມັນດົກເກີນ ງາມັນຊິຫັກ. ສົມແທ້. ເອົາໄວ້ກິນແກ້ມວິສກີ. ມາ ຂົມນະພີ່ນ້ອງ ໝົກໜໍ່ໄມ້ຂົມ. ຄັກ. ຜັກກະເດົາໃສ່ກັນ ໄປ. ໂດນ ແຊບ. ສຸດຍອດ ເທົ່ານັ້ນ. ສຸດຍອດ.